ເອົາ ແຊບ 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 ສູດ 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 ປະສິວະ ເອີ້ນວ່າກັນຊາ ເປັນຊື່ພາສາບາລີຕົວະນະ ເຂົ້າເຝົ້າພະສິວະເດີ ເປັນຂອງລືສີໂຍຄີນະ ຂອງສະໄໝພວກບູຊາ ກິນເຂົ້າ ບ້ານເປັນ ອໍ ຄືບໍ່ກິນຢູ່ໂຕະເນາະ ມັນຖະໜັດຢູ່ບໍ່ກິນແນວນີ້ ອັນນີ້ກໍບໍ່ປະໂຫຍດ ມັນຕ້ອງມີໂຕະຂຶ້ນມາອີກຈັກໜ້ອຍຕົວະ ເຮັດມາຕັ້ງແຕ່ ນັ້ນ ອີ່ມແລ້ວຕິ ເອົາ ອີ່ມກໍອີ່ມຊັ້ນ ອັນນີ້ຄູ່ທີໜຶ່ງ ປະເດັນທີສອງຄືເຮັດໃຫ້ເຈົ້າຂອງສະບາຍສະດວກ ເອີ້ນວ່າກາມະສຸຂາລິການຸໂຍກ ຕາມປະກອບ ໝັ່ນປະກອບເຮັດໃຫ້ເຈົ້າຂອງຈະເລີນ ໂອ້ ພ້ອມດ້ວຍ ໄດ້ ຮູບ ໄດ້ກິນນ້ຳເຢັນບໍ່ຕົວນີ້ ໂຜດສັບພະທຳມາລົມ ເຮັດໃຫ້ກາມະຄຸນມັນເພີ່ມ ເພີ່ມ ເຫັນບໍ່ ຄຸນເຮັດ ມື້ອື່ນຍາຍທ່າວ່າຊິມາມື້ອື່ນ ນີ້ກໍກາຍເປັນສະບາຍເກີນໄປ ເປັນໄມ້ປຽກ ມື້ອື່ນວ່າຊິມາແຕ່ເຊົ້າ ບໍ່ຕິດໄຟ ສະນັ້ນພະພຸດທະເຈົ້າ ໂທກັນວ່າຊັ້ນໄດ້ເດີນີ້ ໃຫ້ລູກຊາຍອາດບໍ່ໂທມາ ລູກລາວຫັ້ນ ເຂົ້າເມົາບຸນ ໂອ້ ສາລະພັດກ່ຽວກັບເຂົ້າ ລູກເຂີຍກໍອາດຄືກັນ ອະທິຖານໄວ້ວ່າຢາກເປັນຄົນຮູ້ທຳຄົນທຳອິດ ຫຼືວ່າຄົນແລກຂອງສາສະໜາພຸດ ມື້ອື່ນ ຈຶ່ງໄດ້ຊື່ວ່າເປັນມະຖົມມະສາວົກ ຕະປໍວ່າຊິພາມາຫາມື້ອື່ນ ສຳເລັດຄືກັນ ອັນນີ້ ມັນຊິເອົາ ເຮັດບຸນເຂົ້າເປືອກໄດ້ ມີທີ່ມາຢູ່ ມາ ເນາະ ມາກັບແຟນບໍ່ຈັກແລ້ວ ມາກັບໃຜລະ ເພິ່ນ ພຸ້ນລະຈັ່ງຊິພໍ້ກັນ ສຸພັດທະປະລິພາສົກເກີດໃນລັດທິພາຍນອກສາສະໜານະ ສາວົກເປັນປັດຊິມະສາວົກຂອງພະພຸດທະເຈົ້າ ເປັນສາວົກຄົນສຸດທ້າຍນະ ຄົນແລກແລະຄົນສຸດທ້າຍ ເກີດມາສຶກສາ ລູກປ້າ ໄຕເພດ ໄຕເພດ ຈົບຄົບທຸກກະບວນການ ເປັນນັກໂຕ້ວາທະ ຟັງປາດ ປຸໂລຫິດ ຄູບາອາຈານເທດມາ ອີນາງເອ ປະຕິປະທາຂອງ ອາດ ອາດ ແລ້ວກໍເອ ຊື່ອີ່ຫຼີບໍ່ຮູ້ ເຈັບປວດທີ່ສຸດ ທໍລະມານຕົນ ແລ້ວກໍເຮັດໃຫ້ສະບາຍທີ່ສຸດ ຄິດວ່າເຈົ້າຂອງເປັນອະລະຫັນ ເອ ມັນເປັນຈິງບໍ່ພວກນີ້ ມັນມີກິເລດບໍ່ ຫຼືມັນຍັງເບິດກິເລດ ເຂົາຄືວ່າຈັ່ງຊັ້ນ ໂບລານອາຈານຜູ້ເປັນປາດບັນດິດ ສາຍອາຈານຂອງເຮົາ ເປັນປະລະມາຈານ ໄດ້ກ່າວໄວ້ວ່າ ພຸດໂທ ໂລເກ ອຸປະໂມ ເອົາ ແຊບໆ ແຊບໆ ເກີດຂຶ້ນແລ້ວໃນໂລກ ເປັນທຸກຄົນທີ່ຫາໄດ້ຍາກ ການເກີດຂຶ້ນຂອງພຸດທະບຸກຄົນນີ້ຫາຍາກ ຖ້າຜູ້ໃດໄດ້ຍິນໄດ້ຟັງພຸດທະບຸກຄົນເທດສະແດງທຳ ຫຼືເຫັນສາວົກຂອງທ່ານ ອ້າວ ເຮຍແຕ່ເພິດບາດນີ້ ໂອ້ຍ ຍ່າງສະຫງຽມແທ້ ໂອ້ຍ ຖ້າຍົກວັດຈັ່ງໃດ ເອີຍ ແມ່ອອກວັດຈັ່ງໃດ ຍ່າງສະຫງຽມແທ້ນີ້ ໂອ້ ຢຽດຂາໃສ່ຄັກແທ້ຍາຍກາ ວ່າ ແຊບ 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 ໂອ້ ມື້ນີ້ຫຼາຍ ຢ່າໄດ້ຫ້າມເລີຍ ຢ່າໄດ້ຫ້າມ ສຸຂະພາບ ສຸຂະພາບມີຄວາມເຫຼື້ອມໃສໃນເຮົາ ເຂົາຖາມປັນຫາເມື່ອ ໂອ້ຍ ຕີສະໝາດສອງຊັ້ນສາມຊັ້ນພຸ້ນ ນີ້ໆ ສຸຂະພາບ ເພາະສະນັ້ນ ພະອານົນກໍເລີຍປ່ອຍໃຫ້ເຂົ້າໄປ ເຂົ້າໄປແລ້ວກໍຖາມເລີຍແຫຼະ ສະມະນະທີໜຶ່ງ ທີສອງ ທີສາມ ທີສີ່ ເລົ່າ ນອກເໜືອຈາກທຳວິໄນຂອງສະມະນະໂຄດົມ ຫຼືຂອງພຸດທະສາສະໜາ ອະລະຫັນນອກເຂດແດນຂອງພະພຸດທະສາສະໜາ ມີບໍ່? ມີອີ່ຫຼີຢູ່ບໍ່? ຖາມພະພຸດທະເຈົ້າ ພະພຸດທະເຈົ້າກໍຕອບວ່າ ເທີ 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 ສຸພັດທະ ສຸພັດທະ ດູກອນສຸພັດທະ ປະໂຫຍດອັນໃດກັບສະມະນະທີໜຶ່ງ ທີສອງ ທີສາມ ທີສີ່ ໃນນອກເຂດແດນ ເທີຊິຖາມເຮັດຫຍັງ ມີຫຼືບໍ່ມີ? ເຮົາໃກ້ຈະຕາຍແລ້ວບໍ່? ເອົາ ໂສດ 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 ໂສດ. ຫ້ອຍ ກ້ອງຫຼາຍເດ້ວັດປ່າ. ວັດປ່ານີ້ກ້ອງຫຼາຍເດ້. ເອົ້າ ປິງປິງ ຖ່າຍແລ້ວບໍ່ ປິງປິງ? ເອົາ ມີປານນັ້ນຕົວະ. ມື້ຄືນນີ້ລົງ 2-3 ທຸ່ມກໍໄດ້ຢູ່ເດ້ລະ 400 ລົງເດິກໆກໍໄດ້ຢູ່. ເອົາ ແຊບໆ. ເອົາຕິລະ ສູດໆ ເອົາ ສູດເບິ່ງ ລູກຜູ້ໄທ ສູດເບິ່ງ ສູດເບິ່ງ. ສູດລອງເບິ່ງດູ ລຸງເຮັດບໍ່ເນີ. ສູດ ສູດ ສູດເດີ ສູດເອົາ. ຮະ ແມ່ນຫຍັງ? ໂອ້ ຈັ່ງຖວາຍ. ມານີ້ເລັວ ມານີ້ເລັວ ເລັວ ຫວັດດີຄ່ະຫຼວງພໍ່ກ່ອນ ເລັວໆໆໆ ຫວັດດີຄ່ະກ່ອນເລັວ. ຈ້າ. ຊື້ຄົນໃໝ່ນີ້ ວ່າອະໄລນະ ມະເຂືອ ໜູວ່າຈະທຳແກງຂຽວຫວານມາໃຫ້ໝໍ້ໜຶ່ງ. ແລ້ວຈະເອົາໝໍ້ນັ້ນເຫລອ? ດຽວໜູຈະດູໝໍ້ໜູກ່ອນ ໜູຈະທຳປະມານນີ້ແຫຼະ. ມະເຂືອກໍມີ ມະເຂືອກໍມີ. ຫາເອົານີ້ ຫາເອົານີ້. ມະເຂືອມາເລືອກເອົາ. ເອົາລູກສວຍໆ ລູກສວຍໆ. ໂອ້ ບັກມ່ວງ ຜູ້ໃດເອົາມ່ວງມາ? ຊິໄດ້ຕຳຢູ່ແລ້ວ ມື້ອື່ນມະມ່ວງນັ້ນ ຕຳຫຸ່ງຫຼາຍ ໂອ້ຍ ຕຳມະມ່ວງ ຕຳມະມ່ວງກໍໄດ້ຢູ່ເນາະ. ໄດ້ເລີຍເນາະ. ຕຳບັກມ່ວງກໍ ຕຳມາກໍສັນຢູ່ເດ້ ສັນກັບອັນ ຫ້ອຍແທນອາຫານໄດ້ພຸ້ນແຫຼະເນາະ. ມັນຍົວະເຂົ້າລົງດີຊິໄດ້. ດຽວໜູຈະແກງຂຽວຫວານມາກ່ອນ ແລ້ວດຽວໜູຈະມາຕຳມະມ່ວງໃຫ້ດອກ.